ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܡܢ ܠܘܩܐ ܡܣܒܪܢܐ، ܨܠܘܬܗ ܥܡܢ. وفي الغد كان ذاهبا إلى مدينة اسمها نائين ومعه تلاميذه وجمع كثير. فلما اقترب من باب المدينة إذا ميت محمول وهو وحيد لأمه، وأمه كانت أرملة، وكان جمع كثير من أهل المدينة معها. فلما رآها يسوع تحنن عليها وقال لها: لا تبكي. وتقدم ولمس النعش، فوقف الحاملون له، وقال: أيها الشاب، لك أقول قم. فجلس الميت وطفق يتكلم، فدفعه إلى أمه. واستولى الخوف عليهم جميعا، فمجدوا الله قائلين: لقد قام فينا نبي عظيم، وافتقد الله شعبه. وذاع هذا الكلام عنه في اليهودية كلها وجميع النواحي المجاورة لها. وأخبر يوحنا تلاميذه بهذا. ܘܫܝܢܐ ܠܟܠܟܘܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܒܚܝܐ ܘܩܕܝܫܐ ܗܠ أبد الآبدين، ܐܡܝܢ. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܡܛܐ ܠܢ ܠܚܕܒܫܒܐ ܕܚܡܫܐ، ܐܗܘ ܝܠܗ ܡܙܡܢ ܕܨܘܡܐ ܪܒܐ. ܚܙܚ ܒܗܕܐ ܩܪܝܢ ܐܗܐ ܝܠܗ ܕܝܠܗ ܥܓܘܒܐ ܕܡܘܩܡ ܠܗ ܡܪܢ ܝܫܘܥ ܡܫܝܚܐ ܒܪܬ ܐܪܡܠܬܐ ܕܢܐܝܢ. ܐܗܐ ܝܠܗ ܕܐܟܝ ܕܟܐ ܐܡܪܚ ܗܕܐ نص استمرار ܐܘ ܗܕܐ ܩܪܝܢܐ، ܐܗܘ ܝܠܗ استمرار ܕفصل ܕ7 ܡܢ إنجيل ܕܠܘܩܐ. ܐܢܝ ܕܝܢܐ آيات ܡܢ 11 ܗܠ 18، أي إنه تكملة ܕܥܓܘܒܐ ܕܒܣܘܡܐ ܕܥܒܕܐ ܕܪܫܐ ܕܐܡܐ، قائد المئة. ܘܗܕܐ ܡܪܢ ܝܫܘܥ ܡܫܝܚܐ ܕܠܐ ܚܙܐ ܠܗ ܗܝܡܢܘܬܐ ܡܐܟ ܗܝܡܢܘܬܗ ܒܟܠܗ ܝܣܪܝܠ. ܒܬܪ ܡܐ ܡܪܢ ܝܫܘܥ ܡܫܝܚܐ ܕܦܝܫ ܠܗ ܐܗܘ ܚܒܪܐ ܕܐܢܝ غرباء ܘܡܣܟܢ̈ܐ، ܕܐܗܐ ܚܙܚ ܠܗ ܚܝܢ ܠܐܕܝ ܐܪܡܠܬܐ ܘܠܐܕܐ ܓܘܢܩܐ ܕܝܠܗ ܐܒܪܐ ܚܡܝܬܐ. ܐܕܝ ܕܐܟܝ ܕܟܐ ܐܡܪܚ ܩܪܝܬܐ ܕإنجيل ܟܐ ܐܡܪܐ ܠܢ إنه ܕܝܪܬ ܝܘܡܐ ܙܝܠ ܠܗ ܠܡܕܝܢܬܐ ܩܪܐ ܠܗ ܐܗܐ ܢܐܝܢ، ܘܙܝܠ ܠܗ ܡܢܗ ܚܝܠܐ ܡܢ ܬܠܡܝ̈ܕܗ ܘجمع ܚܝܠܐ ܪܒܐ. ܗܝܓܗ ܕܩܪܘܒܗܢ ܠܬܪܥܐ ܕܡܕܝܢܬܐ، ܚܙܝܗܢ ܗܕܐ ܡܝܬܐ ܛܥܝܢܐ، ܐܒܪܐ ܝܚܝܕܝܐ وحيد ܕܐܡܗ، ܘܐܗܐ ܝܠܗ ܐܪܡܠܬܐ، ܘܡܢܗ جمع ܟܢܫܐ ܚܝܠܐ ܕܝܠܗ ܦܠܛ ܡܢ ܐܕܝ ܡܕܝܢܬܐ. فإذن ܡܥܢܝܬܐ ܕܢܐܝܢ ܐܗܘ ܝܠܗ ܡܥܢܝܬܗ بسيمة، لذيذ، ܐܘ ܚܬܝܪܐ، جمال. ܘܕܐܟܝ ܕܟܐ ܐܡܪܚ ܐܗܘ لعله تحريف ܝܠܗ ܕܬܘܢܝܬܐ ܕنعيم. ܘܐܗܐ ܝܠܗ مدينة ܐܘ ܡܕܝܢܬܐ ܐܘ بلدة ܝܠܗ ܒܓܠܝܠܐ، جنوب ܕܓܠܝܠܐ، قرب من حدود ܕسامرة. ܡܪܢ ܝܫܘܥ ܡܫܝܚܐ ܟܐ ܗܘܐ طبعا ܒܡܕܝܢܬܐ ܕناصرة، وأيضا ܙܝܠ ܠܗ ܠܐܕܝ ܡܕܝܢܬܐ ܕܢܐܝܢ. وكأنه ܡܪܢ ܝܫܘܥ ܡܫܝܚܐ ܡܓܘܣܕ ܠܗ ܡܪܚܘܩܐ ܒܕܠܢ ܐܚܢܝ ܐܢܝ ܕܦܝܫ ܠܢ ܘܦܝܫ ܛܥܝܢܐ ܠܪܫܫܐ، حتى ܕܝܐܠ الحدود ܕܝܕܢ ܘܬܝܒܠ ܠܢ ܬܘܢܝܬܗ ܒܚܝܐ ܒܓܘܢ، ܡܩܡ ܠܢ ܒܝܢܬ ܡܝܬܢ̈ܐ. ܚܙܚ إنه ܡܪܢ ܝܫܘܥ ܡܫܝܚܐ ܟܐ ܗܘܐ ܒܡܕܝܢܬܐ، ܘܚܙܐ ܐܕܐ ܡܝܬܐ ܕܝܠܗ ܛܥܝܢܐ ܠܟܬܦ̈ܐ حتى ܕܦܐܫ ܩܒܝܪܐ مقابر ܕܝܢܐ ܠܒܪܝܐ ܡܢ ܡܕܝܢܬܐ. فإذن ܕܡܐ ܗܝ ܦܝܫ ܠܗ ܐܡܗ ܐܪܡܠܬܐ، ܘܕܡܐ ܗܝ ܐܕܐ ܓܘܢܩܐ ܕܐܟܝ ܕܟܐ ܐܡܪܚ ܦܐܫ ܩܒܝܪܐ ܠܒܪܝܐ ܡܢ محلة ܐܘ ܡܢ ܡܕܝܢܬܐ. ܘܐܟܐ ܟܐ ܡܚܟܚ ܐܚܢܝ روحيا ܝܘܚ، لأن ܟܐ ܝܕܥܚ إنه ܒܐܙܠܬܐ ܕܓܘܪܐ ܡܢ ܒܟܬܐ ܕܟܐ ܗܘܝܐ ܓܘܪܬܐ ܟܐ ܦܝܫܐ ܐܪܡܠܬܐ، لكن ܟܐ ܡܚܟܚ روحيا ܝܘܚ. فإذن ܚܛܝܬܐ ܦܝܫ ܠܗ ܐܘ ܫܒܝܩ ܠܗ ܐܕܝ ܒܟܬܐ، ܘܐܗܐ ܝܠܗ رمز ܕنفس ܕܒܪܢܫܐ ܐܘ ܪܘܚܐ ܕܒܪܢܫܐ، ܐܕܐ ܕܟܐ ܥܝܫ ܒܚܛܝܬܐ، ܚܣܪܐ ܓܘܪܗ، ܘܓܘܪܗ أكيد ܐܗܘ ܝܠܗ ܐܠܗܐ. ܐܕܐ ܕܟܡ ܚܠܩ ܠܗ ܘܟܡ ܕܒܝܪ ܠܗ ܘܟܡ ܙܝܢ ܠܗ، ܡܐܟ ܟܠܬܐ ܐܕܝ ܕܟܡ ܛܠܒ ܠܗ ܕܪܘܚܗ ܘܟܡ ܓܒܝܪܐ. ܡܢ ܗܕܟ ܚܙܚ ܐܕܝ ܪܚܡܘܬܐ ܘܐܕܐ زواج ܐܘ ܐܕܐ ܓܒܪܐ ܒܝܢ ܐܠܗܐ ܘܒܪܢܫܐ ܒܨܘܪܐ ܚܝܠܐ ܚܬܝܪܬܐ، ܐܗܐ ܝܠܗ ܨܘܪܐ ܕعشيق وعشيقة، بأهم سفر ܐܗܘ ܝܠܗ سفر نشيد الأناشيد، ܕܟܕ ܟܐܡܪ ܐܕܐ ܟܬܒܐ ܒܪܝܟܐ، ܫܒܘܩ ܢܫܩ ܠܝ ܒܢܫܩܝܬ̈ܐ ܕܟܘܡܗ، لأن ܪܚܡܘܬܗ، ܐܘ ܪܚܡܘܬܘܟ، ܒܘܫ ܒܣܝܡܬܐ ܝܠܗ ܡܚܡܪܐ، ܪܝܚܐ ܕܡܫܚܘܟ ܒܣܝܡܐ ܝܠܗ، ܫܡܘܟ ܡܐܟ ܡܫܚܐ ܒܝܙܐ ܝܠܗ، ܡܢ ܗܕܟ ܓܪܚܡܝ ܠܘܟ ܒܬܘܠܝܬܐ. فإذن ܐܕܝ ܢܫܩܬܐ ܕܝܠܗ ذكرتا بداية فصل أو بداية سفر نشيد، ܟܬܒܐ ܕنشيد الأناشيد، ܙܡܪܬܐ ܕܙܡܪܝܬܐ. ܐܗܐ ܝܠܗ ܕܐܟܝ ܟܐܡܪܚ ܢܫܩܬܐ ܕܐܕܐ خلق ܕܟܐ ܡܢܦܚ ܠܗ ܐܠܗܐ ܡܢܚܝܪܐ ܕܒܪܢܫܐ حتى ܕܦܐܫ ܒܚܝܐ ܘܬܝܒ ܠܗ ܡܢ ܪܘܚܗ ܩܕܝܫܐ. ܘܟܡ ܒܪܟ ܒܫܡܗ، ܒܫܡܐ ܕܐܠܗܐ، ܘܟܐ ܝܗܒܠ ܠܗ ܐܕܝ عبادة حقانية. فإذن ܫܡܐ ܕܐܠܗܐ ܪܫܝܡܐ ܝܠܗ ܒܟܝܢܐ ܕܝܕܢ. ܘܐܗܘ ܝܠܗ ܐܕܐ ܫܡܐ ܕܐܠܗܐ ܡܐܟ ܡܫܚܐ ܘܕܘܫܐ ܒܠܒܘ̈ܬܢ. ܕܐܟܝ ܕܟܐ ܡܘܨܦ ܠܗ ܟܬܒܐ ܕنشيد الأناشيد. فإذن الجماعة اللي ܐܕܝ ܕܟܡ ܝܗܒܠ ܠܗ ܐܠܗܐ ܛܘܪ̈ܢܐ ܕناموس ومواعيد ܘܬܠܢܐ نبوءات، ܘܟܡ ܝܗܒܠ ܠܗ ܐܒܗ̈ܬܐ ܘܢܒܝ̈ܐ، حتى ܡܟܪܙܝ ܒܬܘܢܝܬܗ ܒܓܘܗ. لكن ܠܐ ܣܒܩ ܠܗ ܐܕܝ جماعة، بل ܒܥܝܠܗ إنه ܫܩܠܐ ܢܫܩܝܬ̈ܐ ܕܐܘܒܪܐ ܒܪܚܘܕܗ. ܐܘ ܟܡ ܚܟܚ ܠܡܪܢ ܝܫܘܥ ܡܫܝܚܐ ܝܘܚ. ܟܡ ܝܗܒܠ ܠܗ ܠܨܠܝܒܐ ܘܦܬܚ ܠܗ ܐܝܕܬ̈ܗ ܐܠܗ حتى مستقبل ܐܕܝ ܒܟܬܐ ܐܪܡܠܬܐ، ܐܗܐ ܝܠܗ ܕܝܓ ܪܡܙܐ ܠܐܕܝ جماعة ܕܝܠܗ ܚܕܝܪܬܐ، ܐܘ ܕܝܠܗ ܚܕܝܪܐ ܒܓܘܗ ܡܪܢ ܝܫܘܥ ܡܫܝܚܐ. فإذن ܐܕܐ ܓܘܢܩܐ ܦܝܫ ܩܒܝܪܐ ܠܒܪܝܐ ܡܚܠܠ، لأن ܚܛܝܬܐ ܟܐ ܫܒܩܐ ܠܢ منفصلܚ ܡܢ جماعة، ܒܬ ܗܘܚ ܡܐܟ ܐܕܝ جثة ܟܐ ܐܡܪܚ بعربي هامدة، ܦܣܝܕܬܐ. ܘܟܐ ܥܒܕܐ ܚܛܝܬܐ ܘܬܬܗ ܒܓܘܫܡܐ ܕܐܕܐ ܓܘܢܩܐ ܕܐ ܕܟ فاسد، ܟܐ ܣܪܐ ܟܐ ܐܡܪܚ ܐܚܢܝ ܒܣܘܪܬ، ܟܐ ܛܥܢܝ ܠܗ ܡܢ جماعة، ܟܐ ܡܨܠܝ ܐܠܗ، بعدين ܟܐ ܙܠܗܢ ܡܘܒܠܝ ܠܗ، ܕܩܒܪܝ ܠܗ ܠܒܪܝܐ ܡܢ ܡܕܝܢܬܐ. فإذن إنجيل ܟܐ ܐܡܪܢ ܗܝܓܗ ܕܟܡ ܚܙܐ ܠܗ ܡܪܢ ܝܫܘܥ ܡܫܝܚܐ ܚܢܐ ܐܠܗ ܘܟܡ ܐܡܪ ܠܐ ܒܟܝܬ. ܚܝܠܐ ܡܢ ܢܩܠܬ̈ܐ مواقف ܡܪܢ ܝܫܘܥ ܡܫܝܚܐ ܕܟܐ ܚܝܢ ܠܟܠܝܗܝ أشخاص ܕܝܗ ܘܟܐ ܐܬܝ ܐܠܗ حتى ܛܠܒܝ مساعدته. ܚܙܚ ܚܝܠܐ أمثلة ܒإنجيل، ܒܐܘܢܓܠܝܘܢ ܩܕܝܫܐ. ܟܐ ܐܡܪܢ ܗܝܓܗ ܕܦܠܛ ܠܗ ܡܪܢ ܝܫܘܥ ܡܫܝܚܐ ܚܙܐ ܠܗ جمع ܟܢܫܐ ܚܝܠܐ ܚܢܐ ܐܠܝܗܝ ܘܟܐ ܝܗܘܐ ܡܐܟ ܥܪ̈ܒܐ ܕܠܝܬ ܗܘܐ ܠܗܢ ܫܝܒܢܐ. ܡܢ ܗܕܟ ܡܫܘܪܐ ܠܗ ܡܘܠܦܗܢ ܚܝܠܐ. أيضا ܚܢܐ ܡܪܢ ܝܫܘܥ ܡܫܝܚܐ ܠܐܢܝ ܬܪܝ ܫܗܪ̈ܐ ܘܩܚ ܠܗ ܒܐܝܕܬܗܢ، عفوا، ܩܚ ܠܗ ܒܥܝܢܗܢ. ܡܗܕܟ ܒܐܝ ܫܥܬܐ ܦܬܚܗܢ ܥܝܢܗܢ ܘܩܫܥܗܢ ܘܪܚܫܗܢ ܒܬܪܗ ܐܝ ܟܡܬܐ ܒܥܝܠܗ. وأيضا ܟܐ ܐܡܪܢ ܒإنجيل، ܚܢܐ ܡܪܢ ܝܫܘܥ ܡܫܝܚܐ ܠܐܘܐ ܓܪܒܢܐ ܘܦܫܛ ܐܝܕܗ ܘܩܚ ܠܗ ܒܓܘܗ، ܡܗܕܟ ܟܡ ܐܡܪ ܒܥܝܢܐ ܢܕܘܦ. فإذن موقف ܕܡܪܢ ܠܐ ܝܠܗ ܐܗܘ ܒܣ أنه ܕܚܝܪ ܐܠܢ ܒܥܝܢܗ، لكن ܟܐ ܐܡܪܚ ܟܠ ܡܢܕܝ ܐܗܘ مكشوف ܝܠܗ ܚܕܐ ܠܗ ܚܘܟܝܕܐ ܟܠ ܡܢܕܝ ܘܡܕܝ ܝܠܗ ܟܐ حاصل ܩܡܗ، أيضا مكشوف ܝܠܗ ܩܡܗ. ܠܐ بل أنه ܒܕ ܡܐܬܪ ܒܐܕܐ حدث، ܕܐܟܝ ܕܡܐܬܝܪ ܒܚܝܠܐ ܚܢܐ ܘܫܩܠܐ ܠܗ ܚܢܝܬܗ، حتى ܕܡܚܢܢ ܠܐܕܝ ܒܟܬܐ ܐܪܡܠܬܐ ܕܝܠܗ ܥܒܪܗ ܦܫܝܛܐ ܘܛܥܝܢܐ ܒتابوت جنازة، ܘܐܕܝ ܝܢܐ ܟܐ ܙܠܗܢ ܕܩܒܪܝ ܠܗ. ܡܢ ܗܕܟ ܚܙܚ ملتقي ܠܗ ܒܚܝ ܡܘܬܐ ܘܦܨܚܘܬܐ، حزن، ܐܘ ܡܥܘܩܢܐ ܘܕܡܥ̈ܐ ܘܥܕܘܕܐ، وأيضا ܐܢܝ ܟܠܝܗܝ ܡܚܘܠܗܢ ܠܦܨܚܘܬܐ ܘܚܝ̈ܐ. فإذن ܕܐܟܝ ܕܟܐ ܐܡܪܚ ܡܩܡܝ ܡܐ ܕܩܝܚ ܘܕܡܐܫܪ ܠتابوت ܐܘ جنازة ܕܐܕܐ ܡܝܬܐ ܡܪܢ ܝܫܘܥ ܡܫܝܚܐ، ܩܚ ܠܗ ܡܪܢ ܝܫܘܥ ܡܫܝܚܐ ܒܠܒܐ ܕܐܕܝ ܒܟܬܐ ܐܪܡܠܬܐ، ܘܐܗܘ ܝܠܗ ܕܟܡ ܐܡܪܐ ܠܐ ܒܟܝܬ. ܐܕܝ ܬܘܢܝܬܐ ܟܐ ܟܡ ܐܡܪܐ ܐܝ ܒܪܢܫܐ ܠܝܬ ܗܘܐ ܠܗ ܐܝ تعزية، لكن ܬܘܢܝܬܐ ܕܡܪܢ ܝܫܘܥ ܡܫܝܚܐ ܐܗܐ ܝܗܘܐ ܟܠܫ كافية حتى ܕܝܐܠ ܐܕܐ عزاء ܠܒܗ ܕܝܠܗ ܚܙܝܢܐ. ܐܠܗܐ ܒܪܚܘܕܗ ܐܗܘ ܝܠܗ ملجأ ܕܝܕܢ بوقت ܕمحن ܘܕشدة، ܕܐܟܝ ܕܟܐ ܐܡܪܚ بعربي، ܘܐܗܘ ܝܠܗ تعزية ܚܕܐ ܠܢ ܒܐܘܩܕ ܕܐܘܩܢܢ ܟܐ ܝܗܒܠ ܠܢ ܡܬܘܢܝܐ قوة، وأيضا ܒܘܨܝܐ ܕܝܕܗ قدرة، ܚܝܠܐ، حتى ܕܡܢܦܕܝ ܕܦܝܫܝ ܚܨܝܠܐ. ܘܕܐܟܝ ܕܟܐ ܐܡܪ سفر ܐܘ ܟܬܒܐ ܕܐܝܘܒ، إنه ܐܢܫ̈ܐ ܡܥܙܝܢ̈ܐ ܓܡܓܗܝ ܐܘ ܓܡܓܗܝ. فإذا ܐܢܗܐ ܠܐ ܝܢܐ ܠܦ̈ܐ إنه ܕܡܥܙܝ ܐܝ ܚܕ، لكن ܐܠܗܐ ܪܚܘܕܗ، ܒܪܚܘܕܗ ܐܗܘ ܝܠܗ ܕܟܐ محاول ܐܕܐ ܢܘܪܐ ܕܝܠܗ ܒܠܒܐ ܠܩܪܝܪܘܬܐ ܐܘ ܠܩܝܪܬܐ. ܡܟܡܠܚ ܒإنجيل ܕܐܟܝ ܕܟܐ ܐܡܪ، ܩܪܘܒ ܠܗ ܡܪܢ ܘܩܝܚ ܠܗ ܒܐܝܐ جنازة تابوت، ܣܡܟܗܢ ܛܥܢܗ ܘܐܡܝܪܗ: ܝܐ ܓܘܢܩܐ، ܚܕܐ ܠܘܟ ܟܐ ܐܡܪܢ ܩܘ. ܐܬܐ ܠܗ ܐܘܐ ܡܝܬܐ ܘܫܘܪܐ ܠܗ ܟܡ ܚܟܐ ܘܟܡ ܗܘܐ ܠܗ ܕܐܡܗ. فإذا ܡܪܢ ܝܫܘܥ ܡܫܝܚܐ ܐܠܗ ܡܘܓܕܬܐ، ܩܝܚ ܠܗ ܒܐܝܐ جنازة ܘܐܘܐ تابوت، ܐܗܐ ܕܝܠܗ علامة ܕانتقال ܚܝܠܐ ܘقوة ܕܚܝ̈ܐ، ܐܡܐ ܕܟܐ ܩܝܚ ܒܓܘܗ، ܐܗܘ ܐܝܬ ܠܗ ܐܘܐ ܫܘܠܛܢܐ، حتى ܕܡܚܐ ܡܘܬܐ ܘخبل، فساد. ܡܢ ܕܐܟܐ ܟܐ ܦܗܡܚ إنه اتحاد جسد، ܓܫܡܐ ܕܡܪܢ ܝܫܘܥ ܡܫܝܚܐ ܒلاهوت ܕܝܕܗ ܟܐ ܝܗܒܠ ܠܢ ܒܚܝ̈ܐ ܘܒܘܦܪܐ. ܚܙܚ ܐܕܝ عجيبة، ܐܗܘ تأثير ܘقوة ܚܝܠܐ ܕܬܘܢܝܬܐ ܕܡܪܢ ܝܫܘܥ ܡܫܝܚܐ ܠܐܕܐ ܡܝܬܐ حتى ܕܩܐܡ. وكأنه ܐܗܘ ܝܠܗ ܕܡܝܟܐ ܐܘ ܛܒܝܥܐ ܘܟܡ ܡܩܡ ܠܗ. فإذا ܟܐ ܚܙܚ ܐܢܝ عجوبات ܐܚܪ̈ܢܐ ܕܟܡ ܥܒܕܝܗܝ ܓܘܪ̈ܐ ܕܐܠܗܐ ܡܟ ܐܠܝܐ ܘܐܠܝܫܥ، ܐܢܝ ܕܡܘܩܡܗܢ ܡܝܬܢ̈ܐ، أيضا ܡܘܩܡܗܢ ܡܝܬܢ̈ܐ. طبعا ܐܢܝ ܡܨܘܠܝܗܢ ܠܐܠܗܐ حتى ܡܩܡ ܐܢܝ ܡܝܬܢ̈ܐ ܡܘܬܐ، لكن ܡܪܢ ܝܫܘܥ ܡܫܝܚܐ بفعل ܬܘܢܝܬܗ ܐܗܘ ܒܣ ܟܐ ܗܘܐ إنه ܕܡܩܡ ܐܕܐ ܓܘܢܩܐ ܡܢ ܕܐܕܐ ܡܘܬܐ. ܟܡ ܚܟܝ ܠܢ ܐܢܝ أوانجليون عن إقامات ܡܪܢ ܝܫܘܥ ܡܫܝܚܐ ܕܐ ܡܝܬܢ̈ܐ ܡܢ مختلف ܟܐ ܐܡܪܚ ܕأعمار. ܡܘܩܡ ܠܗ ܠܥܙܪ ܡܩܒܪܐ ܒܬܪ ܐܪܒܥܐ ܝܘܡܬ̈ܐ ܡܢ ܡܝܬܬܗ، ܘܐܗܘ ܣܪܝ ܠܗ ܒܩܒܪܗ. ܡܘܩܡ ܠܗ ܒܪܬ ܐܪܡܠܬܐ ܕܢܐܝܢ، ܐܘܐ ܓܘܢܩܐ. ܡܘܩܡ ܠܗ أيضا ܒܪܬܐ ܕܒܪܬ ܝܐܝܪܘܣ. وأكيد ܡܪܢ ܝܫܘܥ ܡܫܝܚܐ طبعا ܡܘܩܡ ܠܗ ܚܝܠܐ ܕܐܢܝ ܡܝܬܢ̈ܐ، لكن إنجيل ܐܘ ܐܕܝ بشرى ܠܐ ܟܐ ܕܟܪܐ ܐܠܐ ܐܢܝ ܬܠܬܐ إقامات ܕܐܢܝ ܡܝܬܢ̈ܐ. ܘܐܗܘ دلالة ܡܪܢ ܝܫܘܥ ܡܫܝܚܐ ܫܘܠܛܢܗ ܠܚܝ̈ܐ ܕܒܪܢܫܐ مختلف ܕأعمار ܕܝܕܗ. ܕܐܡܪܚ بعربي إذا بطفوليته أو بصباه أو بشباب ܕܐܢܝ ܐܢܫ̈ܐ ܟܠܝܗܝ. فإذا ܕܐܟܝ ܕܟܐ ܐܡܪ ܒإنجيل: ܝܐ ܓܘܢܩܐ، ܚܕܐ ܠܘܟ ܟܐ ܐܡܪܢ ܩܘ. فإذا ܐܝܡܐ ܫܘܠܛܢܐ ܝܠܗ ܐܕܐ ܕܟܐ ܐܡܪ ܕܐܕܐ ܡܝܬܐ إنه ܕܩܐܡ، فܒܬ ܩܐܡ. ܡܢ ܗܕܟ ܐܢܫ̈ܐ ܟܠܝܗܝ ܟܐ ܦܝܫܝ ܒܗܝܬܐ، معجبة. ܐܗܘ ܝܠܗ ܕܟܡ ܚܟܡ ܡܝܬܐ، ܘܕܐܟܝ ܡܝܬܐ ܟܐ ܫܡܥ ܘܟܐ ܛܥܐ ܥܠ ܐܕܝ ܬܘܢܝܬܗ. ܐܗܘ ܝܠܗ ܐܕܐ نداء ܕܝܠܗ بغير محل ܕܝܕܗ ܕܘܟܬܗ، ܘܡܪܢ ܟܐ ܐܡܪ ܘܠܐ ܟܐ ܛܠܒ ܡܫܡܗ إنه ܕܡܕܟ ܠܗ ܕܐܟܝ ܕܟܐ ܝܕܥܚ ܡܓܝܪ ܕܐܟܝ ܕܐܡܝܪܢ، ܓܘܪ̈ܐ ܕܐܠܗܐ ܐܢܝ أصحاب عجوبات. لكن ܕܐܟܝ ܕܟܐ ܐܡܪ ܒإنجيل إنه ܟܐ ܥܒܕ ܐܕܐ ܡܢܕܝ ܟܡܢ ܕܐܝܬ ܠܗ ܫܘܠܛܢܐ، سلطان. ܘܐܗܘ ܝܠܗ ܕظهير ܒܘܝܢ ܚܕܐ ܠܢ إنه ܕܐܟܝ ܕܟܐ ܐܡܪܚ بعربي أنه كلي القدرة. فإذا ܐܝܬ ܠܗ ܚܝܠܢܐ ܝܠܗ ܘܚܝܠܗ ܚܙܝܩܐ ܝܠܗ ܠܟܠܝܗܝ ܡܪܥܘܬܐ، وأيضا ܪ̈ܘܚܬܐ ܒܝܫܬܐ ܫܪܢܝܐ، ܟܐ ܐܡܪܚ ܐܢܝ أرواح نجسة، وعلى الطبيعة أيضا ܡܕܝ ܐܝܒܐ، ܘܕܐܟܝ ܕܟܐ ܐܡܪܚ ܡܦܘܚܐ ܘܡܘܓ نباتات ܘܚܝܘܢ̈ܐ. ܘܐܟܐ ܕܐܟܝ ܕܟܐ ܐܡܪܚ ܟܐ ܒܕܝܐ ܟܐ ܡܫܪܝܐ ܠܡܘܬܐ، ܐܗܘ ܕܟܐ ܡܙܕܥ ܟܠܝܗܝ ܐܢܫ̈ܐ. فإذا ܟܐ ܐܡܪ ܐܕܐ ܡܝܬܐ إنه ܩܐܡ، ܩܐܡ ܘܟܐ ܗܘܐ ܠܗ ܐܕܐ نشاط ܕܐܝܒܗ ܡܠܝܐ ܡܚܝܐ ܘܚܝܠܐ ܘقوة. ܟܐ ܐܬܐ ܟܐ ܡܚܟܐ ܘܗܘ ܒܗܝܬܐ ܘܟܐ ܗܘܐ ܡܪܢ ܝܫܘܥ ܡܫܝܚܐ أول من ܕܚܝܪ ܒܓܘܗ ܐܕܐ ܡܝܬܐ ܘܩܪܝ ܒܥܝܢܗ ܒܓܘܗ. فإذن ܡܪܢ ܐܗܘ ܠܒܪܘܟܐ ܗܘ ܕܟܡ خاطب ܐܢܝ ܕܗܘܝ ܒܩܒܘܪ̈ܘܬܐ، ܐܡ ܕܐܬܐ، فإذن ܡܢ ܕܐܟܐ ܒܬ ܦܠܛܝ ܟܠܝܗܝ، ܢܗܝܐ ܕܙܒܢܐ، ܡܢ ܗܕܟ ܐܡ ܕܫܡܥܝ ܩܠܗ. ܦܠܛܝ ܟܠܝܗܝ ܐܢܝ ܕܥܒܝܕ ܠܗܘܢ صالحات ܠܩܝܡܬܐ ܕܒܚܝܐ، ܘܐܢܝ ܕܥܒܝܕ ܠܗܘܢ ܒܝܫܬܐ ܠܩܝܡܬܐ ܕܕܝܢܘܢܐ. ܘܐܕܝ ܝܠܗ وعد ܕܟܠܝܗܝ ܡܗܝܡܢ̈ܐ ܕܐܟܝ ܕܟܐܡܪ ܒܐܘܢܓܠܝܘܢ، ܐܗܘ ܠܚܩܢܝ، ܘܟܠ ܡܢ ܕܝܗܘܐ ܚܝܐ ܘܡܗܝܡܢ ܒܓܘܝ ܠܐ ܟܐ ܡܐܬ ܗܠ أبد. ܝܐ ܒܟܬܐ، فإذن ܕܐܟܝ ܕܟܐܡܪ ܐܕܝ ܝܠܗ ܐܘܒܪܟ. ܕܐܟܝ ܕܟܐܡܪ ܒܐܢܓܝܠ ܟܡ ܗܘܝ ܠܗ ܕܐܡܗ. فإذن ܠܝܬ ܒܘܫ ܚܬܝܪܐ ܐܘ ܚܬܝܪܬܐ ܡܢ ܕܐܕܝ هدية ܕܟܡ ܗܘܝ ܠܗ ܐܕܐ إله متحنن، ܕܐܝܬ ܠܗ حنية، ܡܣܚ ܠܗ ܕܡܥܟܝ ܐܘ ܕܐܟܝ ܕܐܡܝܪܗ ܡܣܘܚ ܥܝܢܟܝ ܝܐ ܒܟܬܐ ܠܐ ܒܟܝܬ. ܡܢ ܗܕܟ ܚܠܨ ܐܘܩܢܐ ܘܐܬܐ ܠܗ ܦܨܚܘܬܐ ܘܒܪܣܘܡܬܐ، ܘܙܝܠ ܠܗ ܐܕܝ ܢܢܐ ܟܘܡܬܐ ܕܝܗܘܐ ܕܟܝܬܐ ܕܛܠܢܝܬܐ ܐܕܝ ܒܟܬܐ ܐܪܡܠܬܐ، ܘܕܦܝܫ ܠܗ ܚܝܐ ܬܘܬܐ ܒܚܫܟܐ. فإذن ܕܐܟܝ ܕܟܐܡܪܚ ܒܗܪܐ ܚܝܐ ܐܗܘ ܝܠܗ ܡܪܢ ܝܫܘܥ ܡܫܝܚܐ. فإذن ܟܐ ܗܘܐ ܐܕܝ إقامة ܐܘ ܩܘܡܐ ܕܒܪܬ ܕܐܪܡܠܬܐ، ܕܐܟܝ ܕܟܐܡܪܚ ܐܗܐ ܝܠܗ بأغلب الظن ܐܗܝ أول معجزة ܐܘ أعجوبة ܕܟܡ ܥܒܕ ܠܗ، إقامات ܕܟܡ ܥܒܕ ܠܗ ܡܪܢ ܝܫܘܥ ܡܫܝܚܐ. ܘܡܢ ܕܐܟܐ وقع ܕܐܕܝ أعجوبة ܚܝܠܐ ܪܒܐ ܐܬܝܐ ܗܘܐ ܠܐܢܝ ܐܢܫ̈ܐ، ܘܕܐܟܝ ܕܟܐܡܪ ܒܐܢܓܝܠ ܘܚܨܠ ܠܗ ܘܫܩܠ ܠܗ جمع ܙܕܘܥܬܐ. فإذن حتى وإن طبعا ܚܨܠ ܠܗ ܐܢܝ ܬܪܬܝ معجزات، ܐܗܐ ܝܠܗ إنه ܡܘܩܡ ܠܗ ܒܪܬܐ ܕܝܐܝܪܘܣ، ܐܗܐ ܕܝܗܘܐ الفراش ܕܝܕܗ، وأيضا ܗܝܓܗ ܕܡܘܩܡ ܠܗ ܠܥܙܪ ܡܒܬܪ ܐܪܒܥܐ ܝܘܡܬ̈ܐ ܕܐܟܝ ܕܐܡܝܪܢ ܡܘܬܗ. لكن ܕܐܟܝ ܕܟܐܡܪܚ ܗܕܐ مفهوم ܕܝܠܗ إنه ܪܒܝ ܡܘܩܡ ܠܗ ܚܝܠܐ ܒܫܝܬܐ ܕܡܘܬܗ، ܐܡ ܕܟܐ ܦܬܚܝ ܩܒܪ̈ܘܬܐ ܘܕܐܟܝ ܕܟܐܡܪ ܒܐܘܢܓܠܝܘܢ ܩܕܝܫܐ، ܘܩܡ ܠܗ ܚܝܠܐ ܡܓܘܫܡܐ ܕܐܢܝ ܕܝܢܐ ܛܒܝܥܐ، ܐܢܝ ܕܝܢܐ ܡܝܬܐ ܘܦܠܛ ܠܗܘܢ ܡܩܒܪ̈ܘܬܐ ܡܒܬܪ ܩܝܡܬܗ، ܘܝܠܗܘܢ ܠܡܕܝܢܬܐ ܩܕܝܫܬܐ ܘظهر ܠܗܘܢ ܕܚܝܠܐ. ܕܐܟܝ ܕܟܐܡܪܚ ܘܕܐܟܝ ܕܟܐܡܪ، ܕܐܟܝ ܕܗܘܐ ܠܗ ܡܪܢ ܕܬܠܡܝ̈ܕܗ ܘܕܩܕܝܫ̈ܗ ܘܕܡܗܝܡܢ̈ܗ إنه ܕܥܒܕܝ ܡܐܟ ܥܡܠܗ ܘܒܘܫ أعظم ܡܢܗ. ܐܡܝܪܗ ܚܕ ܠܗܘܢ، أقيموا ܡܝܬܢ̈ܐ، ܘܗܕܟ ܚܙܚ ܒܟܬܒܐ ܡܩܘܕܫܐ، ܒܐܘܢܓܠܝܘܢ، ܒܐܢܓܝܠ، ܗܕܟ ܡܘܩܡ ܠܗ ܦܛܪܘܣ ܠܛܒܝܬܐ ܓܙܠܐ ܐܗܝ ܕܝܗܘܐ ܥܒܕܬܐ ܕܫܘܩܝܬܐ ܕܐܪܡܠܐ. وأيضا ܕܐܟܝ ܕܡܘܩܡ ܠܗ ܦܘܠܘܣ ܐܘ ܓܘܢܩܐ ܐܘܬܝܟܝܘܣ، ܐܗܐ ܕܟܐܡܪܝ ܠܗ، ܐܘ ܕܝܗܘܐ ܕܓܠܒ ܠܗ ܐܠܗ ܐܕܝ ܛܒܥܬܐ نعاس ܘܢܦܠ ܠܗ ܡܛܒܩ ܕܬܠܬܐ ܘܡܝܬ ܠܗ. ܡܢ ܗܕܟ ܫܬܝܪܐ ܐܠܗ ܦܘܠܘܣ ܐܘ ܕܝܗܘܐ ܡܟܪܙ ܘܟܡ ܚܦܩ ܠܗ ܘܩܡ ܠܗ ܗܕܐ ܓܘܢܩܐ ܒܚܝܐ. فإذن ܕܐܟܝ ܕܟܐܡܪ ܒرسالة ܕܥܒܪ̈ܝܐ، لأنه ܡܪܢ ܝܫܘܥ ܡܫܝܚܐ ܐܗܘ ܝܠܗ ܐܗܘ ܬܡܠ ܘܐܓܘ ܘܗܠ أبد الآبدين. ܐܗܘ ܝܠܗ لا يزال، ܕܐܟܝ ܕܟܐܡܪ ܒعربي، صانع ܐܢܝ عجوبات، سواء بشخص ܕܝܕܗ أو من خلال ܩܕܝܫ̈ܗ ܘܚܕܡ̈ܐ ܕܝܕܗ. فإذن ܕܪܚ ܠܐܢܓܝܠ ܩܕܝܫܐ ܟܐܡܪܢ ܘܚܨܠܝܒܐ ܐܘ ܢܦܠ ܠܗ جمع ܐܘܐ ܒܙܕܘܥܬܐ ܘܡܘܓܕܬܢ ܐܠܗܐ ܟܐܡܪܝ ܩܡ ܠܗ ܒܓܘܢ ܢܒܝܐ ܪܒܐ ܘܦܩܕ ܠܗ ܐܠܗܐ ܫܒܚ ܘܦܠܛ ܠܗ ܐܕܐ ܚܒܪܐ ܥܢܗ ܒܟܠܗ ܝܗܘܕܝܐ ܘܒܟܠܗ جمع ܐܝܐ ܕܐܝܐ ܟܘܪܐ ܕܝܗܘܐ ܚܕܪܘܢܗ، وأيضا ܐܡܝܪܗ ܝܘܚܢܢ ܬܠܡܝܕܗ ܒܐܕܐ ܟܠܗ. فإذن ܡܪܢ ܝܫܘܥ ܡܫܝܚܐ ܡܘܩܡ ܠܗ ܕܐܢܝ ܡܝܬܢ̈ܐ ܒܐܕܝ ناحية ܕܝܗܘܐ إنه ܥܠܢ لاهوت ܕܝܕܗ ܘسلطانه ܠܚܝ̈ܐ ܘܠܡܘܬܐ. ܡܢ ܗܕܟ ܡܘܬܝ ܠܗ ܚܝܠܐ ܠܗܝܡܢܘܬܐ ܟܡܓܕܝ ܐܠܗܐ ܘܟܐܡܪܝ ܩܡ ܠܗ ܒܓܘܢ ܢܒܝܐ ܪܒܐ ܘܦܩܕ ܠܗ ܐܠܗܐ ܠܫܒܚ. ܕܐܟܝ ܕܟܐܡܪ أيضا إنه إقامة ܕܐܢܝ ܡܝܬܢ̈ܐ ܡܪܢ ܝܫܘܥ ܡܫܝܚܐ ܡܚܢܐ ܨܘܒ، ܟܐ ܗܘܐ إشارة ܕܩܝܡܬܐ ܕܡܝܬܢ̈ܐ ܥܡ ܕܒܐܬܝܬܗ ܕܐܬܐ ܒܝܘܡܐ ܐܚܪܝܐ. ܘܐܗܐ ܝܠܗ ܕܡܒܘܫܝܪܐ ܒܓܘܗ ܚܝܠܐ ܡܢ ܢܩܠܬܐ. فإذن ܐܗܘ ܠܕ ܟܡ ܟܦܠ ܠܗ ܘܟܦܠ ܠܗ ܡܘܬܗ ܠܨܠܝܒܐ ܘܩܝܡܬܗ، ܘܐܕܝ ܩܝܡܬܐ ܐܚܪܝܬܐ ܠܐ ܝܠܗ ܩܝܡܬܐ ܕܒܪܬ ܐܪܡܠܬܐ ܘܒܪܬܐ ܕܝܐܝܪܘܣ ܘܐܠܝܥܙܪ. ܐܢܝ ܟܠܝܗܝ ܡܒܬܪ ܡܐ ܕܩܡ ܗܢ، ܟܡ ܩܡ ܗܢ ܡܪܢ ܝܫܘܥ ܡܫܝܚܐ ܡܝܬܐ، لكن ܚܝ، ܐܘ ܩܝܡܬܐ ܕܚܝ ܕܠܐܒܕ، ܐܕܝ ܕܠܝܬ ܒܬܪܗ ܡܘܬܐ. ܘܐܢ ܕܐܟܝ ܕܟܐܡܪ إنه ܕܐ أشرار ܩܝܡܐ ܕܕܝܢܘܢܐ ܐܝ ܡܘܬܐ ܕܠܐܒܕ ܝܠܗ. فإذن ܕܐ ܒܬ ܩܝܡܚ ܟܠܢ ܕܐܟܝ ܕܟܐܡܪܚ ܒܝܘܡܐ ܐܚܪܝܐ، ܗܕܟ ܡܢܥܡ ܠܗ ܐܠܗܐ ܕܐ ܡܗܝܡܢ̈ܐ ܕܝܕܗ. ورغم قسوة ܕܐܕܐ ܡܘܬܐ ܘܡܪܪܬܗ ܘܕܡܥ̈ܐ ܕܐܘܩܢܐ ܐܝ ܕܠܐ ܒܢ إنه ܡܢܥܚ ܐܡ ܕܓܝܒ ܐܘ ܡܓܒ ܡܘܬܐ ܡܢ ܕܓܪܚܡܚ ܠܗ. لكن لازم ܕܠܐ ܗܝ ܒܕܐܕܐ ܐܘܩܢܐ سقف ܕܠܐ ܦܠܛܚ ܡܢܗ، لأنه دائما لازم ܡܘܓܗܚ ܒرجاء وعد ܕܩܝܡܐ ܐܝ ܕܝܠܗ ܟܐܬܝܐ حتى ܕܠܐ ܦܝܫܚ ܚܣܝܪ̈ܐ ܒܓܘܗ. ܐܚܘܢܘ̈ܬܐ ܘܚܬܘ̈ܬܐ عزيزة، آخر شي، ܥܕܬܐ ܐܡܢ ܟܦܨܚܐ ܐܡ ܕܩܐܡ ܡܝܬܐ ܒܓܘܗ، ܐܡ ܕܟܗܘܐ ܡܝܬܐ ܠܐ ܒܓܘܫܡܐ وإنما ܒܪܘܚܐ، ܐܡ ܕܟܥܙܠ عن ܐܡܗ ܐܗܐ ܥܕܬܐ، ܘܟܫܒܩ ܠܗ ܐܪܡܠܬܐ ܘܐܗܘ ܟܦܐܫ ܝܬܘܡܐ عنه. ܗܝܓܗ ܐܡ ܕܟܡܒܬܥܕ ܟܪܚܩ عن جماعة، ܠܐ ܟܡܨܠܐ، ܠܐ ܟܡܫܪܟ جماعة ܒܐܘܟܪܣܛܝܐ، ܝܥܢܝ ܒܩܘܕܫܐ، ܠܐ ܟܡܥܬܪܦ ܘܦܐܫ ܣܪܝܐ ܒܚܛܝܬ̈ܗ. فإذن ܡܕܟܐ ܟܡܐܬ ܘܦܐܫ ܣܪܝܐ ܘܟܪܚܫ ܒܝܢܬ ܥܠܡܐ، وكأنه ܐܗܘ ܓܘܫܡܐ ܕܠܐ ܪܘܚܐ ܝܠܗ، ܟܡܢܬܛܪ ܘܟܢܛܪ ܐܢܝ ܩܒܪ̈ܐ إنه ܕܐܬܝ ܛܥܢܝ ܠܗ ܘܕܩܒܪܝ ܠܗ ܒܩܒܪܐ. لأن ܐܕܐ خبال، ܐܕܝ ܣܪܝܘܬܐ ܡܢܬܡܝܐ ܠܩܒܪܐ. بينما ܗܝܓܗ ܡܠܬܩܐ ܒܪܢܫܐ ܡܚܝ ܡܪܢ ܝܫܘܥ ܡܫܝܚܐ ܒܥܕܬܐ، ܡܠܬܩܐ ܡܬܘܢܝܬܐ ܕܚܝ̈ܐ ܕܠܐܒܕ، ܟܪܚܫ ܘܟܪܚܫܐ ܚܝ̈ܐ، طبعا ܒܓܘܫܡܗ ܐܗܘ ܕܝܠܗ ܡܝܬܐ ܘܪܘܚܗ ܐܕܝ ܕܝܠܗ ܠܝܒܐ ܚܝ̈ܐ. فمن ܗܕܟ ܐܕܝ عجوبة ܕܡܪܢ ܝܫܘܥ ܡܫܝܚܐ ܐܗܐ ܝܠܗ ܕܡܘܩܡ ܠܗ الملايين ܗܝܓܗ ܡܘܬܐ ܕܚܛܝܬܐ ܡܕܐ ܐܢܝ قرون ܟܠܝܗܝ. ܘܡܒܬܪ ܡܐ ܕܡܝܬ ܠܗ ܓܘܫܡܐ ܐܕܐ ܕܝܠܗ، ܝܥܢܝ ܦܐܫ ܕܐ ܟܠܝܗܝ. فإذن ܡܢ ܕܐܟܐ ܟܠܢ ܟܐ ܝܘܚ ܗܘܐ ܡܝ̈ܬܐ ܘܟܐ ܝܘܚ ܗܘܐ ܢܘܟܪ̈ܝܐ عن ܐܠܗܐ، ܦܝܫܠܢ ܒܗܝܡܢܘܬܐ ܪ̈ܥܝܐ ܡܩܕܝܫ̈ܐ وأهل وأيضا ܢܫܘ̈ܬܐ ܕܒܝܬܐ ܕܐܠܗܐ. ܗܕܟ ܟܐܡܪ ܡܪܝ ܦܘܠܘܣ ܒرسالته ܕܐܦܣܘܣ. فإذن ܐܚܘܢܘ̈ܬܐ ܘܚܬܘ̈ܬܐ عزيزة، ܐܓܘ ܩܪܝ ܠܢ ܡܪܢ ܝܫܘܥ ܡܫܝܚܐ إنه ܕܗܘܚ ܒܚܝ̈ܐ، ܒܚܝ̈ܐ ܕܪܘܚܐ ܘجسد، ܘܐܢ ܕܡܪܣܚܚ ܗܝܡܢܘܬܢ ܕܗܘܚ ܡܐܢܝ ܡܝܬܢ̈ܐ، لأن ܐܡܕ ܛܠܒܚ ܠܗ ܒܬܘܢܝܬܐ ܡܟܡܗ ܡܩܡ ܠܢ ܐܠܗ مجد وعزة ܘܕܐܒܗ ܘܕܪܘܚܗ ܩܕܝܫܐ ܗܠ أبد الآبدين. آمين.